ລີຍເດີ. ຕອນນີ້ເຮົາຢູ່ລາວ ເຮົາຍັງໂສດຢູ່ເດີ. ຜູ້ສາວອາຍຸຈັກປີລະ? 20 ປີ. ອໍ 20 ປີ. ໂດຍ. 20 ປີນີ້ເຄີຍຜ່ານການແຕ່ງງານມາບໍ່? ຍັງບໍ່ເຄີຍ. ອໍ ເປັນສາວມືໜຶ່ງເລີຍເນາະ. ແມ່ນ ມືໜຶ່ງ. ອໍ ມືໜຶ່ງແບບ ປາດໝູ່ນີ້ ໝູ່ເຈົ້າກໍງາມເດ້. ໝູ່ເຈົ້າຄືສູງແທ້ ບໍ່ແມ່ນເປັນນາງແບບບໍ? ບໍ່ຮູ້. ສູງມາກເລີຍ. ແລ້ວຜູ້ສາວຢູ່ແຂວງໃດ? ຢູ່ແຂວງບໍລິຄຳໄຊ. ອໍ ບໍລິຄຳໄຊເນາະ. ໂດຍ. ສະບາຍດີເພື່ອນໆ ມື້ນີ້ເຮົາກໍອອກມາເດີນຫຼິ້ນເນາະ. ມີຄົນຫຼາຍແທ້ມື້ນີ້ ມື້ນີ້ມີແຕ່ຄົນມາຫຼິ້ນມາທ່ຽວມື້ນີ້ເນາະ. ຢ່າລືມໃຫ້ກຳລັງໃຈເດີ ຢ່າລືມກົດຕິດຕາມ ຂໍຄົນລະໜຶ່ງໄລກ໌ໜຶ່ງແຊ. ຂໍຂອບຄຸນທຸກຄົນຄັບ. ມີແຕ່ບ່າວໆສາວໆມາຫຼິ້ນທ່ຽວເນາະ. ປາດຫວີຫົວດ້ວຍ. ຜູ້ສາວເຈົ້າລະ? ສອງສາວ. ອັນນີ້ຜູ້ບ່າວໃສລະ? ທາງພຸ້ນໃຊ່ປະ? ອໍ ໃສ່ເສື້ອມັນຄືກັນເນາະ. ໂອ້ຍ ກໍບໍ່ໄດ້ຈີບ ສຳພາດຊື່ໆດອກ. ອັນນີ້ສຳພາດໄດ້ນະ ຜູ້ສາວເຈົ້າ. ອໍ ຫົວເລາະ. ມີແຕ່ຜູ້ສາວຜູ້ບ່າວມາຫຼິ້ນມາທ່ຽວມື້ນີ້ເນາະ. ມີແຕ່ໜຸ່ມໆສາວໆ ອອກມາຫຼິ້ນທ່ຽວມື້ນີ້ເນາະ. ບັນຍາກາດກໍເຢັນດີມື້ນີ້. ສະບາຍດີ. ຍິນດີຮູ້ຈັກເດີ. ຊື່ຫຍັງເກາະ? ຊື່ປາເມັດເດີ. ປາເມັດເຫລອ? ໂດຍ. ປາດ ຍິນດີຮູ້ຈັກເດີ. ໂດຍ. ມື້ນີ້ອອກມາຫຼິ້ນຮູ້ສຶກເປັນຈັ່ງໃດເກາະ? ມ່ວນ. ມ່ວນຫຼາຍເນາະ ມ່ວນແຮງເນາະ. ແມ່ນ. ອັນນີ້ອອກມາຫຼິ້ນດົນຍັງ ຫຼືຈາກກັນມາ? ອອກມາຫຼິ້ນດົນຍັງ? ຍັງ. ອໍ ຫາກະມາຫຼິ້ນ. ມານີ້ເດີ. ບໍ່ພາຜູ້ບ່າວມາດ້ວຍ? ບໍ່ມີ ບໍ່ມີຜູ້ບ່າວ. ອໍ ມັກຜູ້ບ່າວແນວໃດ ສະເປັກ? ຜູ້ບ່າວສູງໆ ຜູ້ບ່າວສູງໆ ປະມານແມັດ 75. ອໍ 75 ເນາະ. ແລ້ວຜູ້ສາວຢູ່ແຂວງໃດ? ຢູ່ແຂວງບໍລິຄຳໄຊ. ອໍ ບໍລິຄຳໄຊເນາະ. ໂດຍ. ໂສດມາດົນຍັງ? ເກືອບປີແລ້ວ. ອໍ ເກືອບປີແລ້ວເນາະ. ອໍ ແລ້ວປັດຈຸບັນເຮັດວຽກກ່ຽວກັບຫຍັງ? ຢູ່ບ້ານຫວາ? ບໍ່ ປັດຈຸບັນນີ້ເຮັດວຽກກ່ຽວກັບຫຍັງ? ປັດຈຸບັນບໍ່ໄດ້ເຮັດແລ້ວ. ບໍ່ໄດ້ເຮັດວຽກ. ອໍ ຄືສະບາຍເນາະ. ແລ້ວຄວາມຝັນມັກເຮັດວຽກກ່ຽວກັບແນວໃດ? ຮະ? ມີຄວາມຝັນບໍ່? ມີ. ມັກເຮັດວຽກກ່ຽວກັບແນວໃດ? ຢາກມີທຸລະກິດເປັນຂອງຕົວເອງ. ອໍ ຢາກມີທຸລະກິດສ່ວນຕົວເນາະ. ແມ່ນ. ແລ້ວຜູ້ບ່າວຕ້ອງມີຄຸນນະສົມບັດຫຍັງເຖິງມາເປັນແຟນເຈົ້າໄດ້? ຜູ້ບ່າວຕ້ອງມີເງິນເດືອນເທົ່າໃດ? ບໍ່ເທົ່າໃດກໍໄດ້ ແຕ່ວ່າພໍພຽງໃຫ້ເຂົາຊັບພອດເຮົາ. ອໍ ຊັບພອດເຮົາໄດ້. ອໍ ຊັບພອດນີ້ຄືຜູ້ບ່າວຕ້ອງມີເງິນເດືອນປະມານຈັກລ້ານ? ອັນນີ້ເຮົາກໍບໍ່ຮູ້ຄືກັນ ເພາະວ່າເຂົາເຮັດວຽກແນວໃດແນວໃດ. ອໍ ກໍມັກຜູ້ບ່າວມີຖານະໜ້ອຍເນາະ. ຄັນມີຜູ້ບ່າວຖານະໃຫຍ່ກໍຢາກໄດ້ຖານະໃຫຍ່. ອໍ ແຕ່ໂຊກຊະຕາເຮົາມັນບໍ່ຮອດ. ອໍ ມັກລຸ້ນອ້າຍບໍ່? ຮະ? ມັກລຸ້ນອ້າຍບໍ່? ມັກ. ມັກເນາະ. ມັກລຸ້ນອ້າຍນີ້ຄືອາຍຸປະມານຈັກປີເຖິງຈັກປີ? ປະມານ 22 ຂຶ້ນໄປ ປະມານ 20 ຂຶ້ນໄປ. 20 ຂຶ້ນໄປເຖິງ 40 ເນາະ. ໂດຍ. ອໍ ມັກຜູ້ບ່າວແບບມີຖານະໜ້ອຍ ແລ້ວກໍສາມາດຊັບພອດໄດ້ເນາະ. ແມ່ນ ມັກຄົນທີ່ຊັບພອດເຮົາໄດ້. ອໍ ເຫລອ? ຢູ່ບ້ານມີເອື້ອຍນ້ອງຫຼາຍບໍ່? ຫ້າຄົນ. ຫ້າຄົນ. ອໍ ເປັນຜູ້ຍິງໝົດເຫລອ? ຜູ້ຍິງສອງຄົນກັບເຮົາ. ອໍ ຜູ້ຍິງສອງ ຜູ້ຊາຍສາມ. ແມ່ນ. ອໍ ມັກຜູ້ບ່າວຊົງເອເນາະ. ຊົງເອ. ມັກຜູ້ບ່າວຊົງເອ. ນຳມານີ້ໃຫ້ລາວເຂົ້າ. ມັກຜູ້ບ່າວໄທບໍ່? ຜູ້ບ່າວໄທ ມັກ. ແມ່ນ. ມີຫຍັງຝາກເຖິງຜູ້ບ່າວໄທບໍ່? ມີຄຳຄົມຝາກເຖິງຜູ້ບ່າວໄທບໍ່? ຖ້າເກີດມັກຜູ້ບ່າວໄທນີ້ ໄປຢູ່ກັບເພື່ອນບໍ່ ຫຼືຕ້ອງມາຢູ່ລາວ? ຕ້ອງມາຢູ່ລາວ. ອໍ ຢູ່ລາວເນາະ ມາເປັນເຂີຍເນາະ. ແມ່ນ. ອໍ ມາຊ່ວຍດຳນາ. ລະ ມາຊ່ວຍດຳນາເນາະ. ແມ່ນ. ຢູ່ບ້ານມີນາຫຼາຍບໍ່? ກະບໍ່ຫຼາຍ ຂຶ້ນກັບບາງຄອບຄົວ. ອໍ ຢ່າງນ້ອງນີ້ມີນາຫຼາຍບໍ່? ນ້ອງຫວາ? ແມ່ນ. ປະມານ 17 ເຮີ 18 ເຮີ. ໂອ້ ຫຼາຍເນາະ. ກໍຫຼາຍຢູ່ເນາະ. ແລ້ວຄ່າດອງແພງບໍ່? ຄ່າດອງຫວາ? ແມ່ນ. ອໍ ອັນນີ້ຍັງບໍ່ຮູ້ເທື່ອ. ຍັງບໍ່ຮູ້ເນາະ ຕ້ອງໄປເວົ້າກັບ ໄປລົມກັບພໍ່ແມ່ເນາະ. ແມ່ນ. ຢູ່ແຂວງໃດກໍອ້າຍ ລືມລະ. ນ້ອງຫວາ? ແມ່ນ. ຢູ່ແຂວງບໍລິຄຳໄຊ. ອໍ ບໍລິຄຳໄຊເນາະ. ເມືອງບໍລິຄັນເດີ. ແມ່ນນັ້ນແຫຼະ. ຜູ້ໃດຢາກເປັນເຂີຍບໍລິຄຳໄຊກໍມາເດີເນາະ ຕ້ອງລີບໆມາເດີເນາະ. ພ້ອມຊັບພອດເດີ. ພ້ອມຊັບພອດ. ບໍ່ມີຫຍັງກະຢ່າ ພໍພຽງຊັບພອດເຮົາ. ໂອ້ຍ ຕາຍ. ຜູ້ສາວອາຍຸຈັກປີລະ? 20 ປີ. ອໍ 20 ປີ. ໂດຍ. 20 ປີນີ້ເຄີຍຜ່ານການແຕ່ງງານມາບໍ່? ຍັງບໍ່ເຄີຍ. ອໍ ເປັນສາວມືໜຶ່ງເລີຍເນາະ. ແມ່ນ ມືໜຶ່ງ. ອໍ ມືໜຶ່ງແບບ ຜູ້ສາວນີ້ມັກແຕ່ງຂອງກິນບໍ່? ບໍ່ ບໍ່ປານໃດ. ບໍ່ປານໃດເນາະ. ແມ່ນ. ແລ້ວແຕ່ງຂອງກິນເປັນບໍ່? ເປັນ. ອໍ ເປັນເນາະ. ແລ້ວໄລຟ໌ສະໄຕນີ້ເປັນແນວໃດ? ໄລຟ໌ສະໄຕຊີວິດປະຈຳວັນ ມັກໄປຫຼິ້ນບໍ່ ຫຼືເປັນແນວໃດ? ມັກໄປຫຼິ້ນຜັບບໍ່? ຊ່ວງຫຼັງໆກະໄປຢູ່ ແຕ່ວ່າຕອນນີ້ຮູ້ສຶກວ່າອາຍຸເຮົາເລີ່ມຂຶ້ນ ອາຍຸໃຫຍ່ຂຶ້ນຫຼາຍ ແລ້ວກະຮູ້ສຶກວ່າຢາກຜ່ອນຄາຍໜ້ອຍໜຶ່ງ. ອໍ. ແຕ່ວ່າບາງຄັ້ງກະຢາກໄປແດ່ ບໍ່ຢາກໄປແດ່. ອໍ ຕອນນີ້ກະອາຍຸຫຼາຍເນາະ. ແມ່ນ. ຈາກກະ 20 ປີເອງເດ້ ອາຍຸຫຼາຍ. 20 ປີນີ້ ຖ້າເກີດຢູ່ບ້ານມັນກໍຫຼາຍເນາະ. ຮະ? ເຈົ້າ ຖ້າເກີດ 20 ປີນີ້ມັນຢູ່ຕ່າງແຂວງມັນກໍຫຼາຍເນາະ. ແມ່ນ. ອໍ ອ້າຍໄປສຳພາດຢູ່ບ້ານທຸ່ງໄດ້ບໍ່? ຮະ? ສຳພາດບ້ານທຸ່ງໄດ້ບໍ່? ໄດ້. ດຽວ ຢູ່ນີ້ ນີ້ກໍໄດ້. ມາກັບເພື່ອນ. ແລ້ວມາຢູ່ໃນເມືອງກັບຕ່າງແຂວງ ຮູ້ສຶກເປັນແນວໃດ? ຜູ້ສາວຢາກຢູ່ບ່ອນໃດຫຼາຍກວ່າ? ຢາກຢູ່ໃນເມືອງ ຫຼື ຕ່າງແຂວງຫຼາຍກວ່າ? ຢາກຢູ່ບ່ອນໃດຫຼາຍກວ່າ? ຢາກຢູ່ບ້ານນອກ ຫຼື ຢູ່ໃນເມືອງຫຼາຍກວ່າ? ໃນມຸມມອງຂອງນ້ອງກະຢາກຢູ່ໃນເມືອງບ່ອນຫາເງິນ ແລະກະບ່ອນພັກຜ່ອນກະຢູ່ໃນບ້ານ ສ່ວນຫຼາຍກະຢູ່ໃນບ້ານມັນອົບອຸ່ນຫຼາຍກວ່າ ກະບໍ່ຢາກຈາກບ້ານມາຢູ່ສູ່ໃນເມືອງ. ອໍ ມັນກໍມີຂໍ້ດີຂໍ້ເສຍເນາະ. ແມ່ນ. ຢູ່ໃນເມືອງກໍມີງານມີວຽກເຮັດເນາະ. ແມ່ນ. ມີລາຍໄດ້ ແມ່ນ ເຂົ້າມາເລື້ອຍໆ. ຢູ່ຕ່າງແຂວງກໍບໍ່ມີຫຍັງເຮັດເນາະ. ແມ່ນ. ແຕ່ກໍຢູ່ກັບພໍ່ແມ່ມັນອົບອຸ່ນດີເນາະ. ແມ່ນ. ຕອນນີ້ກໍຄິດຮອດພໍ່ແມ່ເນາະ. ຄິດຮອດ. ແຕ່ພໍ່ແມ່ຍັງບໍ່ທັນໃຫ້ກັບເນາະ. ແມ່ນ. ຖ້າເກີດກັບນີ້ຄືຕ້ອງພາລູກເຂີຍກັບພ້ອມເລີຍເນາະ. ປາດໝູ່ນີ້ ໝູ່ເຈົ້າກໍງາມເດ້. ເຈົ້ານີ້ເໝືອນເປັນລູກເຄິ່ງເຫລອ? ໜ້າຊິເໝືອນລູກເຄິ່ງແທ້. ບໍ່ແມ່ນ. ອໍ ຂອງຫຼິ້ນໆກິນ. ອ້າຍນຶກວ່າຈະໄປທ່ຽວຜັບ. ມັກບໍ່? ມັກໄປທ່ຽວຜັບບໍ່? ໃຈໜຶ່ງກະມັກ ແຕ່ວ່າໃຈໜຶ່ງກະເວົ້າ ອໍ ກະມັກໄປຫຼິ້ນ ແຕ່ວ່າຫາກະໄປຫຼິ້ນບາງຊ່ວງຄາວໆ. ອໍ ໄປຫຼິ້ນຜັບນີ້ຕ້ອງຕຽມເງິນຫຼາຍບໍ່? ກໍບໍ່ຫຼາຍ. ບໍ່ຫຼາຍເນາະ. ງົບແສນປາຍກໍໄດ້ແລ້ວ. 600,000 ປາຍ. ແສນປາຍ. ແສນປາຍເນຍ. ໂອ້ຍ ຊິຖືກເດີ. ເພາະວ່າຢູ່ນຳ ໄປກັບໝູ່ຄູ່ກໍຕ້ອງໄດ້ຫານກັນ. ອໍ ແສນປາຍກໍຄືເປັນຄົນດຽວເນາະ. ແມ່ນ. ອໍ ລວມໆກໍຫຼາຍລ້ານຢູ່ເນາະ. ໜ້າຈະບໍ່ຮອດ ຖ້າວ່າຢູ່ຜັບ ຖ້າວ່າຢູ່ຫ້ອງປາຕີ້ KTV ໜ້າຈະຮອດ. ຍິນດີເດີ ມື້ນີ້ໄດ້ຮູ້ຈັກ. ໂດຍ. ນີ້ຂໍໃຫ້ຫຼິ້ນມີຄວາມສຸກເດີ. ໂດຍ. ງາມເນາະ. ແລ້ວມັກໄປຫຼິ້ນຕ່າງປະເທດບໍ່? ອັນນີ້ມັກ. ມັກໄປຫຼິ້ນປະເທດໃດ? ຕອນນີ້ຄິດວ່າມັກຢູ່ປະເທດໄທ ແລະກະປະເທດຫວຽດນາມ. ອໍ ຄວາມຝັນກໍມັກໄປຫຼິ້ນໄທແລ້ວກໍຫວຽດນາມເນາະ. ແມ່ນ. ອໍ ດຽວຕ້ອງຫາແຟນເປັນຄົນໄທແລ້ວກໍຫວຽດນາມລະ. ໂອເຄ ດຽວອ້າຍພາໄປຫຼິ້ນ. ໂດຍ ເນາະ. ໂດຍ. ໄດ້ພາໄປຫຼິ້ນໝູ່ເຈົ້າ. ມື້ນີ້ມາກັບໝູ່ ໝູ່ຂີ້ອາຍມາກເລີຍ. ໝູ່ເຈົ້າກໍສູງແທ້ ບໍ່ແມ່ນເປັນນາງແບບບໍ? ບໍ່. ສູງມາກເລີຍ. ເຈົ້ານີ້ກໍຫຸ່ນດີເດ້ເຈົ້ານີ້. ມື້ໜຶ່ງກິນເຂົ້າຈັກຄາບ? ມື້ໜຶ່ງກິນຫຼາຍບໍ່? ກິນສອງຄາບຫຼືສາມຄາບ? ທຸກຄາບ 24 ຊົ່ວໂມງ. ອໍ ກໍຫິວຕອນໃດກໍກິນຕອນນັ້ນເນາະ. ໜ້າຈະ. ໂອເຄ ກໍຫຼາຍຄາບຢູ່ເນາະ. ຕອນນີ້ຜູ້ສາວກໍຖານະຍັງໂສດ. ສະເປັກມັກຜູ້ບ່າວສູງ 175 ມີຖານະໜ້ອຍເນາະ. ໂອເຄ ຂອບໃຈຫຼາຍເດີ. ໂດຍ. ໂອເຄ ຜູ້ນີ້ມັກຜູ້ບ່າວແນວໃດເນຍ? ຮະ? ບໍ່ມັກເດີ. ມັກຜູ້ບ່າວຊົງ B ຫຼືຊົງ S ເນຍ? ໂສດເດີ. ໂສດເດີເນາະ. ໂສດສະເພາະແຟນບໍ່ຢູ່ບໍ? ບໍ່ ບໍ່ມີແຟນ. ເຫຼີ? ໂອ້ຍ ງາມຂະໜາດນີ້ ບອກໄມ່ມີແຟນ ໄມ່ເຊື່ອຫຼອກ. ນີ້ຢູ່ເປັນເອື້ອຍນ້ອງກັນ ຫຼືເປັນໝູ່ກັນ? ເປັນໝູ່ກັນ. ອໍ ຢູ່ແຂວງດຽວບໍ ຫຼືຢູ່ບ້ານດຽວ? ຢູ່ຄົນລະແຂວງ. ອໍ ຢູ່ຄົນລະແຂວງເນາະ. ໄຊສົມບູນ. ອໍ ສາວໄຊສົມບູນເນາະ. ຕ່າງຄົນກໍຕ່າງງາມ ໄມ່ຍອມແພ້ກັນເລີຍ. ງາມໆເທົ່າໆກັນ. ງາມໆເທົ່າໆກັນ. ໂອເຄ ຂອບໃຈຫຼາຍເດີ. ໂດຍ. ໂອເຄ ບາຍ. ຂອບໃຈ ບາຍບາຍ.